กุ้ยกุ้ยฉันบอกเธอสิฉันเอาดีแล้วเนี่ยลาลาไปแล้วยกปากไปลุกซานี่แหละกองฉันลงไม่จริงไอ้กุ้ยบลูเลยกว่าเปียวเอ้าเบี้ยกองเบี้ยกองเลยลงดีดาแม่ดีกว่าซ้อมให้ช่อเลยซ้อมให้ช่อให้ใช่ละกว่าดาแม่ดีกองดีแล้วเนี่ยนี่ลาเจ๊ดิลามาดูยากว่าเนี่ยเม็งเกลีเลยเตี้ยวไม่จริงเอาดีกองลุกซานกุ้ยฉันไอ้กองลงไม่จริงไอ้กุ้ยลงออกได้ไม่จริงไอ้กุ้ยฉันเนี่ยฉ่ำเลยกุ้ยเปียวฉ่ำเลยกุ้ยพ่อมาฮู้กองยกปากสุดแล้วไอ้กองยกปากลูช้อสุดแล้วไอ้กองฉันซ้อจริงมาลานี่พี่ด้วยล่ะကျွန်တော်အကောင်လုံးဝမကျင်တဲ့ဦးကိုကြီးရဲ့အေးဟုတ်ပြီအောင်တော့ကျွန်တော်တဲဆော့ကျင်တယ်ဒါပေမဲ့ကျွန်တော်အရှိကနေပြင်သွားမယ်ပြီးသွားလို့ရှိရင်ကိုကြီးတော့လိုက်ခဲ့နော်ကိုကြီးနားမှာရှိတယ်ကွာအကောင်လူဖြောက်လူဖြောက်ကျွန်တော်တို့မင်းကလေးတွေကုန်းနေပြီအကောင်ကျွန်တော်ဆော့မှာဆော့ကွာနားမရှိအကောင်ကိုကြီးတို့လိုက်ခဲ့လိုက်လိုက်ခဲ့มินนี่จบบาลงไม่รู้เลยเปียขม้าจอเลยไม่ติขม้าจอบ่จักไงนี่อ่ะยกปอกดิสุบี้တော့ငါတို့ရက်ွက်တွေကိုလာပြီးတော့ပါလေငါတို့ရက်ွက်တွေရဲ့ဆော်တွေကိုမြက်တပွေတူတွေလာจองပြမေးပါកောင်းလေးရောခက်ပါကြီးလာပြောနေจုပ်ပါไม่ติอูจองတော့မလုံးနဲ့တော့ရောဒီရက်ွက်ထဲမှာငါပါလဲဆိုတော့လဲမစ်ဆုံတန်းကြီးလိုက်哦ခက်ပါကြီးလာပြောနေလဲကျွန်တော်လမ်းကိုကျွန်တော်သွားတာမင်းရုပ်လေးရမ်းချောတယ်ဆိုပြီးတော့ဒါလုံးမစားနဲ့တော့ဆောက်ခွက်တဲရပြလိုက်မယ်တိလားဟာကဲမားနေပြီကျုပ်ချုပ်ဆိုးအောင်လို့အခုဒီမှာနေတဲ့ပုံစံနေတဲ့စတိုင်ကိုကျွန်တော်မေးပို့လိုက်မှာဟုတ်ဟုတ်ဟဲ့ရမင်းတို့ခါလေးပြောတာကဲမင်းမကျင်နိုင်ကြိုက်တဲ့ကောင်ခေါ်ပြီးတော့ပြန်လာခဲ့လိုက်ချိန်မရွေးပဲနော်ဟိရောငါတို့ကရှင်းတယ်နော်မင်းရုပ်ပြပြီးလှုပ်ဆားတာတွေများနေပြီဟိရောကြားပါဟိရောမင်းတို့ငါမကျင်တော့ဘူးငါကိုယ်ကြီးနဲ့မင်းတို့ပြန်ထိုးခိုင်းမယ်တရားမင်းတို့อ่ะเปลี่ยนล่ะเว้ยอ้ากูสิมาตั๋วอ่ะเว้ยนักอ๋อเฮ้ยดูเล็ดดิโตย้าเหรอเจ้าว่าดูดาซ้าเจ๋นดิโกยิเล่เลุ้งเหรอนี่เล่เล็ดดิย้าอยู่แล้วดีนี่เป็ดหนาวเพชรเจ๋นนี่บาเบล่ะကျွန်တော်ဟိုဘက်ကောင်နေစားလိုက်တယ်ကိုကြီးရောဘယ်ဟောလေးရောအာဟိုဘက်ဘက်ကောင်နေဘာဖြစ်လို့လဲကျွန်တော်စောင်းချောလို့လေဗျာကျွန်တော်ထိုးလိုက်တယ်ငါကျွန်တော်ထိုးတယ်ဟာဟုတ်တယ်ကြောက်တော့ရောက်လက်ကောင်ဒါမင်းထားအာအဲ့ဒါရအကောင်ကြီးညကျော်သိช้าเลยเช้าไปดิช้าไปกว่าช้าเหรอกี่ช้าเหรอกูช้ากว่าช้าช่วยมาครับจ้าครับช่วยเดี๋ยวมีกูจะจ้ามาแล้วอ่ะจ้าเนี่ยจ้าล่ะเดี๋ยวจ้ามาเลยกุ้ยมีหนูอ่ะช้าผู้ขอล่ะดิกว่าเดี๋ยวจ้าก็จ้ามาเลยกว่าล่ะกุ้ยงงอูเนี่ยกว่าครับเนี่ยแม่จ้ามาก็จ้ามาเลยอ่ะจ้าเลยอ่ะมีหนูช้าผู้ขอล่ะดิกว่าเดี๋ยวจ้ามาเลยกุ้ยเดี๋ยวญาติมาจ้าจ้ามาเนาะกุ้ยเดี๋ยวจ้ามาเลยกุ้ยอ่ะ
아, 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 아,